ຊານ. ໂອ້ຍ ທັກທາຍສະບາຍດີພີ່ນ້ອງ ສວຍເຕີບແລ້ວ ມາແຕ່ຕະຫຼາດເຊົ້າ ແລ້ວກະຊົມສວນແລ້ວ ແລ້ວກະກິນເຂົ້າໜ້ອຍໜຶ່ງ ແລ້ວກະພາປ້າບົວມາ ອີ່ຫຍັງ? ມາຄົວຫອຍບ່ອນເກົ່າພີ່ນ້ອງ ຍັງບໍ່ແລ້ວ. ສະບາຍດີຕອນສວຍຈ້າພີ່ນ້ອງ ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມພີ່ນ້ອງຈ້າ. ມາ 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 ຍັງຂ້ອງໃຈແຕ່ມື້ວານນີ້ ເມື່ອຍກ່ອນ. ໃສ? ເຈ້ຈຽບຍັງບໍ່ລົງມາຮອດຈ້າ. ເຈ້ຈຽບຍັງເລາະຂຸດປູລົງມາ ປ້າບົວລົງມາກ່ອນຈ້າ. ເພິ່ນຢູ່ນຳປ່າພີ່ນ້ອງ. ປ້າບົວບໍ່ໄດ້ຢາກຂຸດປູ ປ້າບົວຢາກຄົວຫອຍ. ຍັງຂ້ອງໃຈແຕ່ມື້ວານນີ້ ບໍ່ແລ້ວ ບໍ່ແລ້ວ ພີ່ນ້ອງ. ໄດ້ກະລັອກກະແລັກສອງສາມໜ່ວຍ. ມາກະເລີ່ມໄດ້ໂລດເນາະ ເພາະວ່າມາຮອດແລ້ວບໍ່ໄດ້ເປີດຄລິບພີ່ນ້ອງ ເພິ່ນເປີດເພງ ຜູ້ໃຫຍ່ບ້ານເພິ່ນເປີດເພງດັງลั่ນເລີຍ. ຢ້ານຕິດແດງເປີເຈີ. ຕາຍ ເຫັນບໍ່? ໂອ້ຍ ຫອຍກະໄດ້ນ້ອຍແທ້. ໜ່ວຍນ້ອຍໜ່ວຍໃຫຍ່ປົນກັນຫັ້ນແຫຼະ ຫອຍໜອງເຮີ້ຍເນາະ. ໃສບາດນີ້? ແນ່ ບໍ່ເຫັນ. ແນ່ ມັນແມ່ນຫອຍຢູ່ບໍ່? ແມ່ນໜອງຫີນບໍ່? ແມ່ນເຮີ້ຍ ງັດອັນນີ້ ພີ່ນ້ອງ. ເອົາໆ ສູ້ໆ ເຖົ້າເປັນກຳລັງໃຈໃຫ້. ບໍ່ແມ່ນແລ້ວ ຈັກໜ້ອຍຊິປ່ຽນມືຢູ່ເດີ. ນີ້ ປ້າບົວວ່າລຸງພອນຄົວກະບໍ່ຄັກ ຄົວເອງແນວເພິ່ນມັກຫອຍ. ຄົນມັກຫອຍ ເບິ່ງແດ່ນີ້ ພີ່ນ້ອງ ມັນຍັງມີຢູ່ນີ້ນະ. ຄືປ້າບົວເຖິງວ່າຫາວຢາກລົງມາ. ແມ່ນບໍ່ລະ? ແມ່ນນີ້. ໂອ້ ໂຕນີ້ຄືໃຫຍ່ແທ້. ໂອ້ຍ ເບິ່ງແດ່ພີ່ນ້ອງ. ໂອ້ ບັກໃຫຍ່ໂຕນີ້. ກະຍັງວ່າ ເຮົາຮູ້ແລ້ວວ່າມັນມີແລ້ວ ເຮົາກະຕ້ອງມາຄົວເອົາແລ້ວເນາະພີ່ນ້ອງເນາະ. ຄົວເມື່ອໃດມາປ່ອຍບໍ່? ມາເດີ ມາເດີ ຈັ່ງຊິຂຸດປູຢູ່ຫັ້ນບໍ່? ໃຊ້ກະແລັກກະແລັກ. ຈັກ ໄດ້ຍິນແຕ່ສຽງແກກໆ ສຽມປ້າບົວຖືກບໍ່ນີ້? ແມ່ນນຳສຽມບໍ່? ຈັກ ສຽມຄ້ອນບໍ່ຈັກ. ບໍ່ຮູ້. ບໍ່ແມ່ນ. ຖືກຫີນນຳ. ມີຫີນນຳເຮີ້ຍ ແຕ່ເວລາມັນຖືກຮອຍເຮົາກະຊິຮູ້ແລ້ວດອກພີ່ນ້ອງເອີຍ. ເພິ່ນກະຢູ່ບໍ່ໄດ້ເລິກເດ້ພີ່ນ້ອງ ຕື້ນໆ. ໃຊ່ແຫຼະ ບໍ່ແມ່ນບໍ່ອັນນີ້? ອີຫຍັງ? ອີຫຍັງເຮີ້ຍ? ອີກແລ້ວພີ່ນ້ອງເອີຍ ເປັນນ້ຳ ເພິ່ນວ່າຮູໃຫຍ່ໆ ບໍ່ແມ່ນເພິ່ນຊິໝານກົບບໍ່? ໃຫ້ເພິ່ນໝານໂລດ. ມື້ວານນີ້ປ້າບົວຂຸດຮູແລກແຫກໝານ ປ້າບົວກະໄດ້ກົບເບົ້າໂຕບັກໃຫຍ່ເລີຍ. ມື້ນີ້ບໍ່ສົນຈ້າ ຄົວຫອຍສາກ່ອນ ຄົວຫອຍເສັດຈັ່ງຊິອັນນັ້ນ ຈັ່ງຊິເມື່ອຍ ຈັ່ງຊິໄປຫາເລາະຂຸດເມືອເລີຍເນາະພີ່ນ້ອງເນາະ. ແລ້ວກະເມືອເລີຍ ເມືອເລີຍເນາະ. ແມ່ນ ເຫັນອີກແລ້ວນີ້ ເພິ່ນຢູ່ແບບນີ້ພີ່ນ້ອງ ນີ້ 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 ຢູ່ໄດ້ຊິສອງໜ່ວຍຄູ່ກັນໂລດໄດ໋ ນີ້. ກະບໍ່ໄດ້ມີຫຼາຍອີ່ຫຍັງມາກມາຍດອກ ແຕ່ວ່າມັນກະພໍມີຫັ້ນເດ້ພີ່ນ້ອງ. ໄອ້ໂຊກຂີ່ລົດນີ້ກະໄດ້ ຂີ່ລົດເຫຼັ້ນບໍ່? ເອີ ໄອ້ໂຊກແອບລົດບໍ່? ເອີ ໄອ້ໂຊກແອບລົດ. ບໍ່ແມ່ນຫອຍບໍ່ ເມື່ອກີ້ນີ້? ບໍ່ເຫັນ. ເຫັນບໍ່? ເຜີໆຊິໄດ້ຮອດກົບເບົ້າບໍ່ຈັກເຖົ້າເຮົານະ. ໂອ້ ປ້າບົວເພິ່ນຜ່ານໄວ້ ວາງໄວ້ຫັ້ນນະ. ພຸ້ນແຫຼະ ມັນຊິຢູ່ທາງຕີນລຸງພອນພຸ້ນນຳ ດຽວນີ້ນະ. ຫອຍນະ ທາງນັ້ນມັນຊຸ່ມແຮງ ທາງນີ້ມັນຄ່ອນຂ້າງຊິອັນນັ້ນ. ເອີ ຈັ່ງຫຍັບໄປເລື້ອຍເນາະພີ່ນ້ອງເນາະ. ມັນຕ້ອງໃຊ້ເວລາໃດ໋ ເຫັນບໍ່ ປ້າບົວຄົວກັບເຈ້ຈຽບວານນີ້. ອຸ້ຍ ແມ່ນໝາກຫີນ ບໍ່ແມ່ນບໍ່ເຮີ້ຍ? ຄືວ່າງັດປັດໄປໂລດ ໝາກຫີນ. ໂອ້ຍ ຕ້ອງໃຊ້ເວລາຈ້ະ. ນີ້ບໍ່ແມ່ນບໍ່ນີ້? ໃຊ່ເຮີ້ຍ ນີ້ ບໍ່ແມ່ນເຮີ້ຍ ນີ້ໆ ຖືກແລ້ວນີ້ ແມ່ນແລ້ວນີ້. ຈັກໜ່ວຍ? ໜ່ວຍໜຶ່ງ. ບໍ່ວ່າເພິ່ນຊິຢູ່ໜ່ວຍດຽວ ບໍ່ຢູ່ໜ່ວຍດຽວເດ້ເຮີ້ຍ ແຕ່ເກົ່ານະເດ້ ສອງໂລດໄດ໋ນະ ພີ່ນ້ອງ. ມ່ວນ ມ່ວນຈ້ະ ຄັນເຫັນແລ້ວກໍມ່ວນຈ້ະ. ນີ້ກະແດກ ກະແດກ ບໍ່ເຫັນ ແມ່ນ ບາງເທື່ອກໍສີ່ຫ້າພຸ້ນໃດ ບໍ່ແມ່ນຊິວ່າ. ພ້າວຄົວກ່ອນເພິ່ນຊິເບິດຮົ່ມໄມ້ພີ່ນ້ອງ. ມື້ນີ້ກໍຊົງຊິແດດອີກແລ້ວເດີ. ແດດແລ້ວ. ປ່ຽນມືຊະ ເປັນຫຍັງ? ປ່ຽນມືໃຫ້ລຸງພອນຄົວ. ນີ້ ເຮີອັນຊຸມນີ້ອອກເລີຍ. ເພິ່ນຢູ່ນຳປ່າຜັກບີອຽນນີ້ພີ່ນ້ອງ. ແຖວນັ້ນນະ ແຖວຕີນເຈົ້ານະ. ປ່າຜັກບີອຽນ. ເພິ່ນອັນນະ ເຈຊີລາວຂຸດຫາກົບວານນີ້ແທ້. ອີຫຍັງລະຮ້ອງວາຍໆຢູ່ໝ່ອງເກົ່າ ບໍ່ໄປບໍ່ມາໃສນະ ບໍ່ເຮີຍ. ໝູ່ຄົວຫອຍຈົນຊິທົ່ວໜອງແຫຼະ ເພິ່ນຍັງນັ່ງຂຸດຢູ່ບ່ອນເກົ່າຢູ່ພີ່ນ້ອງ. ເຈີອີຫຍັງພໍ້ອີຫຍັງລະເທີ. ໂອ້ຍ ເອົາແທ້ເອົາວ່າພີ່ນ້ອງ ນີ້ຊິໄດ ດຽວນີ້ມັນເປັນແນວໃດເຮີ້ຍ? ມັນແມ່ນນະ ບໍ່ນ້ຳຈັ່ງໃດ ມັນເລິກ ໝໍນີ້ ກະປູນະ ກຸກໆຢູ່. ບໍ່ແມ່ນ ກົບບໍ? ອີຫຍັງກໍບໍ່ຖືກບໍດຽວນີ້ນະ? ເອົາອີກແລ້ວພີ່ນ້ອງ ເອົາອີກແລ້ວ. ຈົກກະຈົກ ກວ່າຊິຮອດໜອງຫອຍ ເສັດສວຍຢູ່ນີ້ລະ ຢູ່ຮູເກົ່ານີ້ລະ. ເອົາໃຫ້ສຸດຄວາມສາມາດ ເອົາໃຫ້ຫາຍສົງໄສຈ້ະ. ມັນຄືອະໄລ? ມັນຄືອະໄລ? ຈັກ. ເອົາແທ້ເອົາວ່າ. ໂອ້ຍ ໄປໆມາໆ ເຫັນຫຍັງບໍ່? ລົງໄປຖົມເບິດ. ສຸດທ້າຍບໍ່ມີອີ່ຫຍັງພີ່ນ້ອງ ຫາຍສົງໄສແລ້ວຈ້ະ ຖົມໃຫ້ເຂົາເຈົ້າແລ້ວຈ້ະບາດນີ້. ຂຸດຈົນຄັນນາເຂົາເຈົ້າຊິຂາດ. ເປັນນ້ຳເປະໆຢູ່ຕົວກູ. ກົບຄືນຄືເກົ່າຈ້ະ. ກະວ່າແລ້ວນະ ໄປຄົວຫອຍພຸ້ນຍັງວ່າ. ໄປໆໆໆ ໄປພີ່ນ້ອງໄປ. ນີ້ຢູ່ຫັ້ນ ນີ້ຄືເກົ່າແລ້ວເນາະ. ປ່ຽນມືແລ້ວຈ້ະພີ່ນ້ອງ. ຄົວເປັນບໍ່ບຸລຸງພອນ? ປ່ຽນມືໃຫ້ໃຫຍ່ພອນ. ມັນຢູ່ເລິກ. ແນ່ ບາດຈະມາຖາມປ້າບົວບາດນີ້. ພີ່ນ້ອງ ທັງຫອຍມັນທັງຂຽດໂມ້ໃຫຍ່ ພີ່ນ້ອງເອີຍ. ອາຈຽບໃສ່ຖັງເຮົາ. ຄວາຍໄປຄວາຍມາກໍຂຽດໂມ້ໃຫຍ່ກໍແລ່ນອອກມາແຕ່ຮູ ມັນຢ້ານພີ່ນ້ອງ ມັນຢ້ານສອງອ້າຍນ້ອງຈັບຄໍ ຈິກຈັກ ຈິກຈັກ ຈິກຈັກ. ບໍ່ອອກມາກໍຈັບຄົນຈະລີນ. ຂຽດໂມ້ໃຫຍ່ ໂຕດຽວກໍອີ່ມ. ອັນນັ້ນແມ່ດິ້ງຊ່ອຍແມ່ມຶງແຫຼະແມ່. ໄປ ປ້າ ແມ່ຫອຍຈ້ະ. ເນົ່າ ເນົ່າ ຕາຍແລ້ວ. ໂອ້ຍ ແນວນັ້ນແຫຼະນະເນາະ. ມັນພໍມັນເນົ່າ ໂຕໃຫຍ່ພັດ ເນົ່າກໍຮ້ອງແຕ່ເນົ່ານີ້ໄດ໋ ເຂົາເຈົ້າອັນນັ້ນ ບໍ່ເນົ່າເດີຈ້ະ ຂອງປ້າບົວ. ນີ້ມັນຢາກຢູ່ນຳອັນໃບໄມ້ແນວນີ້ເນາະ ຮູ້ແລ້ວ. ແປດຫຼາຍກໍບໍ່ຢູ່ຈ້າ ເພິ່ນຢູ່ນຳແນວນີ້. ຍາກ ມັນເຢັນບໍ່ຈັກ ເພິ່ນຍັງຢູ່ ກະຮົ່ມແນ່. ຊິຫາຈັບຢູ່ແຖວອັນກໍຫຍ້ານີ້. ມັນກໍລົງເລີຍເນາະ. ໃຊ່ແຫຼະ ເທິງຄືບໍ່ມີ. ໃກ້ເທິງນະ ຫົວໃຫຍ່ໆເນາະ. ນີ້ໆ ແກະໆ. ໂອ້ຍ ມັນກໍຄັນມັນຫຼາຍປານນັ້ນ ມັນກໍບໍ່ວ່າແຫຼະເນາະພີ່ນ້ອງ. ດົນໆ ຈັ່ງຍັງພໍໜ່ວຍໜຶ່ງ. ແຕ່ກໍມ່ວນຄືເກົ່າພີ່ນ້ອງເອີຍ. ວານນີ້ ມ່ວນໂຫດ ອວະອວະ. ໂອ້ຍ ມື້ວານນີ້ມ່ວນອີ່ຫຼີ ວານນີ້. ນີ້ໆ ນີ້ເຈີແລ້ວ ຫົວໃຫຍ່ແທ້. ປາດໂທ້ ບໍ່ວ່າຕາຍອີກນະເຮີ້ຍ. ຕາຍບໍ່? ມາລຸ້ນ ມາລຸ້ນ ມາລຸ້ນ. ຕາຍຫຼືບໍ່ຕາຍ? ຄິດວ່າຕາຍ. ໜ້າດັງປົກໂລດ ອີກແລ້ວ ເນົ່າອີກ ນີ້ ເປັນແນວນີ້ບາດນີ້ ຄັນພໍ້ຫົວໃຫຍ່ໆ ຜັດຕາຍ. ເບິດແລ້ວບໍ່? ໄປໝ່ອງໃໝ່. ພີ້ເດ້ ທາງຫຼັງຂ້ອຍພີ້ເດ້. ມັນຢູ່ນຳມັນນີ້ ຢູ່ນຳງ່າໄມ້. ຫຍັບດູດິ ເດີ ຕາຍບໍ່ນີ້ຕົວ ມັນນຳນີ້ ຕາຍບໍ່ ຕາຍບໍ່ ຕາຍບໍ່? ໂອ້ ແນ່ ແນ່ ເຄາະຂາລູກໄປ ເຄາະເດີ ຕາຍຄ່ະ ຍັງບໍ່? ແນ່ ມັນຢາກຢູ່ນຳງ່າໄມ້ນີ້ ນີ້ເຈົ້າກໍເອົາຂຶ້ນໄປທາງນີ້ເດ້. ອ່ະ ເບິ່ງ ເບິ່ງຕົວນີ້ ເບິ່ງ ນັ້ນໆໆ ຕຳອີກແລ້ວ ນັ້ນໆໆ ຕຳອີກແລ້ວ. ປ້າບົວເຄີຍໄດ້ແຕ່ໂຕນ້ອຍໆ ນ້ອຍກໍໄດ້ເຕັມຈຸລຸຈຸລຸຢູ່ນະພີ່ນ້ອງແນ່ນະ. ນ້ອງປ້າບົວນະຫອຍນ້ອຍ ເຈ້ຈຽບນະຫອຍໃຫຍ່. ໂອ້ຍ ອອນຊອນຜູ້ຫອຍໃຫຍ່. ໂອ້ຍ ຄົບໄປຄົບມາຖາດເໝັນຫອຍ ເໝັນແຕ່ວ່າຕື່ນມາໜ້າກໍບໍ່ລ້າງ ວ່າກົວຫອຍມັນກໍເນົ່າແຫຼະຫອຍ ສວຍແລ້ວມັນເນົ່າ. ຄົວຈົນເສັດຈົນສວຍຈົນຫອຍເນົ່າ. ໂອ້ຍ ນີ້ ຕຳອີກແລ້ວ ດັງແກກໂລດພີ່ນ້ອງ. ຕົວນີ້ນະແມ່ນບໍ່? ນີ້ ນັ້ນ ຍັງຢູ່ພີ່ນ້ອງ. ໂອ້ຍ ກໍຊິໄດ້ພໍອ້ອມຄືເກົ່າຫັ້ນລະ ມື້ນີ້ກໍພີ່ນ້ອງເອີຍ ມາລຳເກົ່າກໍໄດ້. ບໍ່ພໍອ້ອມກໍມາງົມເອົາໃນໄຮ່ນາເນາະພີ່ນ້ອງ. ຫອຍລອຍນ້ຳກັບຫອຍຄົວມັນຕ່າງກັນໄດ໋ເຖົ້າ. ໂອ້ຍ ມັນກໍໄປປົນກັນ ມັນກໍຄືກັນຫັ້ນແຫຼະ. ຫອຍຄວາຍກໍຊິໄປລ້າງຄືເກົ່າຫັ້ນແຫຼະ ລົງກັນ. ຍາຍຕະຫຼາດນັດຜູ້ເຊົ້າເດ ລາວເວົ້າລັດເລີຍ. ຫອຍຄົວແທ້ໆໄດ໋ ບໍ່ແມ່ນຄັ້ນຂີ້ຕົມມາໄດ໋ລາວວ່າ. ຈັກວ່າລາວຄັ້ນມາບໍ່ຈັກ ລາວເວົ້ານັ້ນນະ. ແຮງກໍໜ້າສົງໄສເນາະພີ່ນ້ອງເນາະ ແມ່ຄ້າເວົ້ານັ້ນນະ. ກໍຫຼຸດຂຶ້ນອີກໃຊ່. ດັງແກກເດ້. ກໍພໍໄດ້ເກັບໄປແນວນີ້ແຫຼະພີ່ນ້ອງເອີຍ. ພໍໄດ້ເກັບຢູ່ຈ້າ. ລົງມາທາງລຸ່ມພີ້ນີ້. ເອົາ ຫຍັບ ຫຍັບ ໝ່ອງໃດມີຫຍັບຫາເຮີ້ຍ. ປ່ຽນມືພໍ່ບອຍກ່ອນທາງນີ້ ບໍ່ໄຫວແລ້ວ ປວດແຂນແລ້ວ. ໃຫ້ພໍ່ບອຍລຸຍຂຶ້ນໄປແຖວນີ້. ລຸງພອນບໍ່ເຄີຍຂວຍ. ປ່ຽນເຖົ້າ ປ່ຽນ. ມາລຸ້ນເບິ່ງຫອຍລຸງພອນນະ ເນົ່າຫຼືບໍ່ເນົ່າ. ໂອ້ ຫອຍໃຫຍ່ບໍ່ເນົ່າເດີ. ນີ້ ລຸງພອນບອກ ໂອ້ ຫອຍໃຫຍ່ ລຸງພອນວ່າ. ແຕ່ເກົ່າມັນຢູ່ເປັນຄູ່ເດ້ເຖົ້າ. ນັ້ນໆ ໆ ໂອ້ຍ ໜ່ວຍໃຫຍ່ໆ ພີ່ນ້ອງເອີຍ. ຢູ່ທາງໃດເຮີ້ຍ? ໂອ້ຍ ກໍເຈີໜ່ວຍໃຫຍ່ ກໍມີແຕ່ເນົ່າກັນນີ້. ນັ້ນໆໆ ນັ້ນໆໆໆ ໂອ້ ນີ້ລຸງພອນລາວກໍເຈີໜ່ວຍໃຫຍ່ຄືກັນ. ນີ້ບໍ່ເນົ່າເດີ. ບໍ່ເນົ່າອີ່ຫຼີນີ້. ອ້າ ໃຫຍ່ອີ່ຫຼີ. ປ້າບົວໄດ້ແຕ່ຫອຍນ້ອຍນະ. ຢ່າຢ້ຳຫຼາຍອັນຫອຍນ້ອຍນັ້ນ. ເອີຍ ເນາະພີ່ນ້ອງ. ບໍ່ເອົາໜ່ວຍໃຫຍ່ ເອົາແຕ່ໜ່ວຍນ້ອຍໆ. ຢ້ຳແຕ່ຫອຍນ້ອຍ ຫອຍນ້ອຍໃດ໋. ນັ້ນແຫຼະ ນັ້ນແຫຼະ. ນີ້ໆໆ ເອົາອີກແລ້ວ ອີກແລ້ວ ອີກແລ້ວ. ໜ່ວຍໃຫຍ່ ໜ່ວຍໃຫຍ່ອີກແລ້ວ ລຸງພອນນະ. ວາສະໜານີ້ໄດ້ເຈີ ແຕ່ ມຶງແນ່ ພີ່ນ້ອງ. ໜ່ວຍໃຫຍ່ອີ່ຫຼີ ມັນຍັງຢູ່ຈັ່ງນັ້ນ ມັນເປັນຜົງເຂົານັ້ນນະ. ດຽວ ໂອ້ຍ ຮູ້ຈັ່ງຊີ້ກໍໃຫ້ລຸງພອນຄົວແຕ່ເຫິງ ຫອຍໃຫຍ່ນີ້. ນັ້ນນະ ອີຫຍັງຕຳຕຶກໂລໜຶ່ງນີ້. ຢ່າປາກ ລຸງພອນລາວບໍ່ຮູ້ໂຕດອກພີ່ນ້ອງ. ນີ້ສອງໜ່ວຍນະ. ມັນຄົນນະ ມັນພອນຊື່ໆ. ເບິດແລ້ວ ເບິດແລ້ວ. ນີ້ເດ້ ບໍ່ ບໍ່ ບໍ່ນະເຮີ້ຍ ຫາຫອຍນະເຖົ້າ. ໃຫ້ລຸງພອນເຮັດໄປພີ່ນ້ອງ ໃຫ້ລາວເຫັນ. ຫູໃຫຍ່ແທ້ ຫອຍໃຫຍ່ໆ ຈັ່ງຊິໃຫ້ເບິ່ງນຳພີ່ນ້ອງ. ປາດ ຢາກໄດ້ມາເປັນຂອງເຈົ້າຂອງເດ້ ຄືຫຼາຍແທ້ອັນນີ້ນະ. ຮະ ເຮີ້ຍ ພີ່ນ້ອງ ຄວາຍ ຄວາຍ ຈັກໂຕນະ ນັບດູພໍ່ບອຍ. ໃຜເປັນເຈົ້າຂອງເພິ່ນນີ້ນະ? ຮອດບໍ່ຈັກ 30 ໂຕ. ປ້າ ພີ່ນ້ອງ ອອນຊອນເດ້. ມີແຕ່ໂຕງາມໆ ພີ່ນ້ອງ. ໂອ້ ຫຼາຍຄັກຫຼາຍແນ່. ມີທັງຄວາຍລ່ຳ ມີທັງຄວາຍຫຼອນເນາະ ພີ່ນ້ອງເນາະ. ສະອອນເດ້ ຢາກໄດ້ມາເປັນຂອງອັນ ໃນຄອບຄົວປ້າບົວເດ້. ປ້າ ຖືວ່າລວຍແລ້ວໄດ໋ນີ້ ພີ່ນ້ອງເອີຍ. ໂອ້ ມາຫາຂຸດປູແຖວນີ້ແຫຼະ ຍັງສະອອນຄວາຍ. ມື້ນີ້ເພິ່ນກໍເບິ່ງປ້າບົວ ເພິ່ນ ມັນເຮັດຫຍັງເພິ່ນວ່າ. ໂອ້ ຍາຍເຮັດຫຍັງກັບຂ້ອຍ? ບໍ່ວ່າຄວາຍຊິໄລ່ຂ້ອຍນະເຮີ້ຍ. ປ້າ ຢືນທາງໜ້າໃສ່ລົດ ພີ່ນ້ອງ ມື້ນີ້. ວ້າຍ ມັນກໍຢືນປ້ອງກັນລູກມັນບໍ່ຈັກນີ້ເນາະ. ມັນຊິວ່າແມ່ ເປັນດາລາໃຫ້ຂ້ອຍແດ່ ຊຸມເຈົ້ານັ້ນເປັນຕາແພງຕາແທ້ ເບິ່ງແດ່ຜູ້ ແພງບໍ່ໄດ້ ເປັນຕາແພງອີ່ຫຼີອີ່ຫຼໍ່ ຄຸ້ນພ້ອມເດີ ເພິ່ນລ້ຽງທຳມະຊາດເນາະ. ຈັກໂຕເບິ່ງ ປ້າບົວຊິນັບເບິ່ງ ສອງ ສີ່ ຫົກ ແປດ 10 12 14 16 18 20 22 24. ຢູ່ນີ້ຈັກໂຕ? ຢືນຢູ່ນີ້ນະ ສີ່ບໍ່ນີ້ ສີ່ ໃກ້ໆນີ້ 28 ໂຕພີ່ນ້ອງ. ເຮ ເຮ ເພິ່ນຫຼິ້ນນະ ຫຼິ້ນຂີ້ຕົມ ນັ້ນ ເບິ່ງແມ່ມັນ ຢ່າເຮັດໃຫ້ມັນຫຼິ້ນນີ້ ເຈົ້າຢ່າໄປກວນມັນ ເພາະວ່າມັນຫຼິ້ນຕົມນະ ນະ. ຈຽບ ມາຫຼິ້ນ ມາຫຼິ້ນນ້ຳຄວາຍນີ້ ຈຽບ. ງູ ຢ່າໄປວົນມັນເດີ ຢ້ານ ງູປ່າ. ຮອດເຊໂນແລ້ວ ເປັນຕາມີກົບອີ່ຫຼີໄດ໋ພີ່ນ້ອງ. ອອກເລີຍ ປ້າເຖົ້າ ລະວັງນະ ແມ່ນອີ່ຫຼີເດ້ຫະ ລະວັງມັນຊິປຸດລົງນ້ຳເຖົ້າ. ບໍ່ໃຊ່ ບໍ່ໃຊ່ ໂອ້ຍ ອອກແລ້ວ. ຫູນະງາມແທ້ ງາມວ່າມັນແມ່ນ 100% ຜູ້ໃດຄວາມຄິດບໍ່ບຸ. ຂຸດເອົາປູກ່ອນພີ່ນ້ອງ ສ່ວນຫອຍກໍໄດ້ແຕ່ຊ່ຳພໍອ້ອມ ຊ່ຳຖົງ 20 ບາດເພິ່ນຂາຍຫັ້ນແຫຼະພີ່ນ້ອງ. ເບິ່ງແດ່ນະ ງາມ ຮະ ງາມປູ ຂຸດເອົາປູກ່ອນ ໃຫ້ລຸງພອນຂຸດປູໃຫ້ກ່ອນນະ. ຫູໃຫຍ່ຢູ່ບໍ່? ຄັນບໍ່ໃຫຍ່ລະບໍ່ຂຸດ ຫູບໍ່ໃຫຍ່ ໄປ ໃຫ້ລຸງພອນຂຸດປູໃຫ້ກ່ອນ ໄປເລາະຕາມແຄມໜອງ ຈັ່ງຊິກັບບ້ານຈ້ະ. ແມ່ນແລ້ວກໍລົງມາແຫຼະ ແຖວນີ້ເດ້ ຫູປູໄດ້ນະ. ໂອ້ຍ ເພິ່ນລຸຍກິນຫຍ້ານຳໜອງ. ປາໂທ ສຽງຜຶ້ງໆແທ້ລຸງພອນ ເຫັນແຮ່ ມີອະໄລ? ມີອີ່ປູ. ປູນະມັນງາມ ງາມນີ້. ໂອ້ ໂຕແມ່ ແຕ່ລະໂຕພີ່ນ້ອງເອີຍ. ໂຕແມ່ ຂຸດເອົາຊະກ່ອນ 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 ເອົາປູກ່ອນ. ໜ້ານີ້ກໍໜ້າກິນປູເນາະພີ່ນ້ອງເນາະ. ໂອ້ຍ ປ້າບົວກໍມົວແຕ່ແນມປູ ບໍ່ໄດ້ແນມກ້ອງ. ເອົາ ກາຍໄປຫຍັງລະນີ້? ນີ້ ບໍ່ແມ່ນມີຮອດກົບພຸ້ນບໍ່ນີ້? ນີ້ໃສຫູ? ອັນນີ້ ມັນແມ່ນຫູກະປູແລ້ວ. ຫູອະໄລຊະ? ມັນບໍ່ໄດ້ມີຫູ ມັນກາຍ ຄືເປັນແປ້ງຢູ່ເຮີ້ຍ. ມີແຕ່ແມງ ນີ້ ມັນຢູ່ເທິງນະ. ເອີຍ ໃຫຍ່ພອນ ອອກໄປແລ້ວ ຕາຍຊະ. ຍັງຢູ່ ຫູບໍ່ງາມລາວກໍບໍ່ຂຸດອີກ ຕ້ອງຂຸດຫູງາມໆ ລຸງພອນວ່າ. ຫາຢູ່ຫາກິນ ແດດຮ້ອນ ເລີ່ມຮ້ອນແລ້ວເດ້ພີ່ນ້ອງເດີ. ໄປເລັ່ງມືຂຸດແລ້ວກໍເມືອແລ້ວບັດນີ້ ແດດຮ້ອນແຮງເລີຍຈ້າ. ໂພ ຜູ້ ນ້ອງເອື້ອນ້ອງນ້ຳຕາມມາພີ່ນ້ອງ ມານັບຄວາຍ ອອນຊອນຄວາຍຄືປ້າບົວອີກແລ້ວ. ນັບ 26 ປ້າບົວຄືໄດ້ 28. ເອີ ປ້າບົວນັບຄືໄດ້ 28. ອ້າວ ປ້າບົວຕາລາຍບໍ? ນັບແບບ ອັນນີ້ເດ້ ຈະໄປເທິງໃດແລ້ວອັນນີ້ນະ. ເຈົ້າຊິໄປຖຽງໃດ ລາວສີ່ຕາຜູ້ໃດ ລາວສີ່ຕາຜູ້ໃດ ເຮົາສອງຕາໃດ. ສີ່ກໍມີພາດໄດ້ເນາະ ຜູ້ເຖົ້ານັບ. ໂອ້ ນ້ອງເອື້ອນ້ອງນ້ຳຕາມມາແລ້ວ ເຈ້ຊີເດ້ຊັ້ນ. ຂຸດປູມ່ວນໆ ພີ່ນ້ອງ. ເຮີ້ຍ ຫາເວົ້າໄປເວົ້າມ່ວນ ພີ່ນ້ອງ. ປ້າບົວລະແມ່ນລະ ປ້າບົວມ່ວນ ລຸງພອນ ໂລດ. ບໍ່ໄດ໋ ມັນມ່ວນເດ້ ມັນເປັນດິນຊາຍເນາະພີ່ນ້ອງ ມັນຂຸດລົມບົວະ ບົວະ ບົວະ ບົວະໄປ ບໍ່ຕ້ອງໃຊ້ແຮງອີ່ຫຍັງຫຼາຍ. ເບິ່ງ ແລ້ວກະໂຕເພິ່ນກະງາມພ້ອມ. ປ້າຫູ ເອີຍ ຈຳສູດເຈ້ບົວໄວ້ດີໆເດີ. ເບິ່ງແດ່ນະ ນະ ນັ້ນ ເບິ່ງແດ່ພີ່ນ້ອງ ຄວາມງາມເພິ່ນນະ. ໃສ່ຖົງໄວ້ເຖົ້າ ຖົມໄວ້ໃຫ້ຂຽດເຂົ້າ ບັດນີ້ຖົມເຖົ້າ ຖົມຫ່າງໆນັ້ນ ບັດຍາມແລ້ງລະຂຽດເຂົ້າເດີ ບັດນີ້ເດີ. ຫາເບິ່ງ ປູນະ ອີ່ຫຼີພີ່ນ້ອງ ເຈ້ຈຽບນະວ່າຕັ້ງແຕ່ປ້າບົວນະຫຼອກໃສ່ລຸງພອນ. ແຖວນີ້ເດ້ ເຫັນບໍ່ ມັນເປັນອັນນັ້ນຢູ່ນະ ເບິ່ງດູ ຄົ້ນຫາເບິ່ງ. ເອີ ນັ້ນ ນັ້ນ ເຫັນບໍ່ນະ ເຊື່ອເຖີນາລຸງພອນ. ຄັນປ້າບົວວ່າມີລະມີໂລດນະ ມ່ວນລະກະມ່ວນໂລດນະເນາະ. ບໍ່ມ່ວນເດີພີ່ນ້ອງ. ຮະ ນີ້ໆ ມາເບິ່ງນ້ອງນີ້ ນີ້ ນ້ອງກົກຂໍ້ໃຫຍ່ນີ້. ມາຫາອ້ອມກັນພຸ້ນນະ ປະ ນີ້ ໄປນ້ອງນີ້ກ່ອນບໍ່ນີ້? ໄປຄົວກໍໄປຄົວຊະ ປະ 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 ປະ. ໄປຈ້າ ໂອ້ຍ ຕາຍ ນ້ຳກໍມີ. ຢູ່ບ້ານເພິ່ນເປັນໝູ່. ໄດ້ບໍ່ລະປ້າບົວ? ຫ້ອງກໍຊິເລີ່ມເຫັນນຳເພິ່ນ. ເນົ່າແລ້ວນະ. ໄດ້ສອງ ອ່ະ ພີ່ນ້ອງ ຍ້າຍໜອງແລ້ວຈ້າ ພານ້ອງໆເລາະແລ້ວຈ້າບາດນີ້. ແຕ່ວ່າບ່າວນ້ຳບ່າວເອື້ອເພິ່ນມາເຫັນຢູ່ໃດ໋ ເພິ່ນພໍໄດ້ເກັບໄດ້ອັນນັ້ນຢູ່ ຫອຍນະ. ດັງແປກໂລດເນາະ ນະ ເອີ ໂອ້ຍ ໂອ້ຍ ເຂົາເຈົ້າມາຊອດມັນແລ້ວມັນຖືກໄຟແລ້ວມັນຕາຍ ເອື້ອ ແມ່ນບໍ່? ເອີ ບໍ່ແມ່ນອີ່ຫຍັງໃດ ອັນນີ້ທີ່ມັນຕາຍນີ້ນະ ຕາຍຝັງດິນນີ້ນະ. ບໍ່ ຍັງທັນເຫັນມາຢູ່. ລາວໃຈເຢັນ ລາວຫາອີ່ຫຍັງນະ ປ້າຈຽບນະ ກະຢ່າລາວນະ ຂ້ອຍຍັງບໍ່ໄດ້ຖ້າລາວເດີວານນີ້ ຂ້ອຍໄປລູບໆຂອງຂ້ອຍໂລດເດີ. ແມ່ນບໍ່ນີ້? ບໍ່ແມ່ນ ເຖົ້າແລ້ວ ມັນຕາຍເບິດເອື້ອຍ ບາງໃນກອງຢູ່ນີ້ນະ ນະ ນີ້ ໃນນີ້ນະ ກອງໆຢູ່ ຫາກຕາຍເບິດນະ ນະ. ກອງໆຢູ່ຫອຍນັ້ນ ອັນນີ້ນະ ເອີ ຫາກຕາຍເບິດ ຍັງຢູ່ໜ້ອຍ ອັນຍັງນະນ້ອຍກວ່າອັນບໍ່ຍັງຫັ້ນເດ້. ອັນນີ້ນະ ເອີ ເອີ ຫາຊົວໝ່ອງມັນມີອັນໄມ້ນ້ຳ ເພາະມັນຢູ່ນຳໄມ້. ມີແຕ່ໝາກຂີ້ຫີນນະນີ້ ແກະໆໆ ມີແຕ່ຂີ້ຫີນນະ ນີ້ຫອຍນະ ນີ້ໄດ້ ຈັກໜ້ອຍ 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 ນ້ອຍ ໂອ້ຍ ມຶງແນ່ຕາຍເບິດໄດ໋ ເຫັນຫຼາຍຢູ່ຫາກບໍ່ໄດ້ ພີ່ນ້ອງເອີຍ. ກະກ້ອງກະຊິໂຊນເຊັນໂຊນເຊັນກັນແດ່ຈັກໜ້ອຍເດີພີ່ນ້ອງ ຈ້າ ຊ່ອງໃຜຊ່ອງມັນ ຊິໄດ້ບໍ່ພາດຈັກຊັອດເນາະ. ເອີ ໃຜກໍຢາກຖ່າຍເດ້ ຈ້າ ບໍ່ຕີບໍ່ວ່າກັນເດີພີ່ນ້ອງເດີ ບໍ່ດຣາມາເດີ ເບິ່ງຊ່ອງນັ້ນແລ້ວກໍເບິ່ງຊ່ອງນີ້ ຊ້ຳໆກັນເບາະ ຕ່ອຍກົ້ນແລ້ວກໍຈູບ ໃຫ້ເຂົ້າກັບ ແຊບ ຂົ້ວຫອຍພີ່ນ້ອງ ເຮົາວ່າມັນອ້ວນກວ່າອັນນັ້ນເນາະ ນ້ອຍກໍອ້ວນ ແມ່ນ ຕາມມື້ນະຄົວໃນເຮືອນດອກ ນະ ເອົາມາອັນ ໂອ້ຍ ອ້ອມໃສ່ ໂອ້ຍ ຍັງຢູ່ໜ່ວຍ ໜຶ່ງ ແຊບໆເດ້ປ້າບົວ ແມ່ນນີ້ ອ້າວ ລຸງພອນໄດ້ຢູ່ ໜ່ວຍໄດ້ໜ່ວຍບໍ່ໄດ້ຫັ້ນແຫຼະພີ່ນ້ອງເອີຍ. ເອື້ອຍກໍຍັງວ່າເອື້ອຍຢາກມາເບິ່ງໃນນີ້ຢູ່. ຫີນມາແຕ່ໃສຫອຍນີ້. ແຍກແຍະໃຫ້ມັນດີໆ ລະຫວ່າງຫີນກັບຫອຍ. ຕຳແຕັກໆຢູ່ບໍ່? ຕຳສຽງຄືກັນນີ້ໄດ໋ ມີຫັ້ນແຫຼະ. ນີ້ເດີເຮີ້ຍ ໃຊ້ສຽມນະ ຖິ້ມຮອດສຽມແລ້ວບໍ່ຈັກເຮີ້ຍ. ບໍ່ ເໜັບຂີ້ແຮ່ມາຢູ່ເນາະ ນຶກວ່າຖິ້ມຮອດສຽມແລ້ວນະ. ນີ້ ໃຊ່ແລ້ວ ນັ້ນ. ອຸ້ຍ ໜ່ວຍໃຫຍ່ດິ. ຂົ້ວ ຂົ້ວ ຂ້າງຫຼັງຄື ຍັງ ຫາເອົາມັນເບິດເລີຍໃນນີ້ນະ ນ້ອງນ້ອຍໆນີ້ນະເອື້ອ. ເທີນມາແຫຼະ. ເຮີ້ຍ ເຫຼືອໄວ້ໃຫ້ມັນອອກໄວ້ແຜ່ລູກດີກວ່າ. ນັ້ນນະ ອຸ້ຍ ປ້າບົວເລີ່ມເປັນອີກແລ້ວເດີ ບາດນີ້ເດີ. ໂອ້ ມັນຢູ່ຫ້ອງແຫ່ງຫຼາຍຈຽບ. ຫ້ອງໃນໃສເວີຍ? ຫ້ອງນີ້ແຫຼະ ເພາະວ່າໃນຫ້ອງບໍ່ມີໃຜອັນ ບໍ່ມີໃຜຄົວເນາະ ໃນຫ້ອງນະ. ມັນໃນຫ້ອງ ໃນຫ້ອງ ຄົວແຕ່ນ້ຳນອງນະ. ພີ່ນ້ອງ ມ່ວນແລ້ວ ມ່ວນແລ້ວຈ້າ. ເບິ່ງ ເບິ່ງໂຕລູກນີ້ ມ່ວນລະຈ້າ ມ່ວນລະຈ້າ. ຊິມີບໍ່ໃນນີ້ນະ? ແກັກເອົາ ແກັກເອົາລະຈ້າ. ມັນກໍໄປຈ່າຍໄປໝົດນັ້ນແຫຼະ. ຢູ່ຂ້າງມັນບໍ່ເຮີ້ຍ? ນັ້ນໆໆໆ ຢູ່ຂ້າງຢູ່ໃສກໍມີເບິດຈຽບ. ໂອ້ຍ ຕາຍ ຕາຍຫໍລໍ ແນວນີ້ແຫຼະເນາະ. ຜູ້ຊ່ຽວຊານມາເຮີ້ຍ ຜູ້ຊ່ຽວຊານມາແລ້ວ ໝານໂລດໃດ. ຈັກຊິບໍ່ເຫັນ ແມງຊອນກໍຫຼາຍໆ ແລ່ນແຊວໆຢູ່ນີ້. ໄກ່ເອົາໃນກວ່າກາງຄືນ. ຫຍັງ? ມີແຕ່ຮູແມງຊອນນີ້ແລ່ນແຊວໆ. ອໍ ແມງຊອນ ເຂົາຕໍ່ເອົາເລີຍ ຕໍ່ ເຂົາເປີດມັນກໍມາ ຢູ່ໃນນາເຂົາໃນຫ້ອງຍົວຢູ່. ມ່ວນຢູ່ເດ້ເນາະ ມ່ວນຫັ້ນແຫຼະ. ເອົາ ເຫັນເອົາ ເຫັນເອົາ ເຫັນເອົາ. ໂອ້ຍ ສອງເທົ່ານະ ເຫັນເອົາ ເຫັນ ສອງເທົ່ານະ ມາເອົາ ມາເອົາເບິ່ງ ສູ້ເຂົາ ສູ້ເຂົາ. ນີ້ນະ ບົວຖົມເບິດເລີຍໄດ໋ນີ້ນະ. ສະແດງວ່າມັນມີໄດ໋ນີ້ນະ. ບໍ່ມີເລີຍໃນນີ້ນະ. ເຈົ້າບໍ່ມາລຳໄຍ. ສະແດງວ່າມັນມີຮອຍໄດ໋ນີ້ ນີ້ ນີ້ ເອື້ອຍ ເອື້ອຍຖົມ ມັນເປັນທາງໂລ່ງລົງໄປ ເຫັນກໍຕິດລົງໄປກ່ອນຫັ້ນແຫຼະ. ເອົ້າ ໃຫ້ພໍ່ບອຍມາເຮັດເບິ່ງດູ ມາ. ບໍ່ມີເລີຍໃນນີ້ນະ ເອົາອອກກ່ອນນະແມ່. ຮ່ວມດ້ວຍຊ່ວຍກັນພີ່ນ້ອງ. ເອົາ ເບິ່ງແດ່ນີ້ ມັນຕາຍຮ້ອນຢູ່ແດ່ນີ້. ມ່ວນອີກແລ້ວຈ້າພີ່ນ້ອງ ພໍ່ນ້ອງຫອຍອີກແລ້ວຈ້າ ສາມສີ່ພີ່ນ້ອງລຸມກັນຈ້າ. ສ່ວນອັນປ້າບົວກໍຖືວ່າຍາວພໍສົມຄວນແລ້ວຈ້າພີ່ນ້ອງ ອຳລາພາຈາກແລ້ວຈ້າ ຕິດຕາມ ຈັກຊິລົງຄລິບໄດ້ຫຼືບໍ່ ຄລິບນ້ອງເອື້ອນ້ອງນ້ຳຈ້າ. ໂອ້ ລຸງພອນໝານຫອຍເຊີຣີນັ້ນ ສະບາຍດີເນາະ ສະບາຍດີພີ່ນ້ອງ ຄົວຫອຍພີ່ນ້ອງເດີ ສະບາຍດີ ຕາມຕໍ່ທີ່ຊ່ອງນ້ອງເອື້ອເຈ້ຈຽບຈ້າ ພີ່ນ້ອງຈ້າ.